ଆମର ସେଇ ମା ଆସିବେ, ସେ ଯୋଉ ମା ବସିବେ ବୁଝିବି କି ଆପଣଙ୍କର ଭୋଗ ନା ଆପଣ ଆସିବେ? ଏଇ ଯୋଉ ମା ବସିବେ, ହଁ ମା ଆସିବେ, ସେ ଛୋଟ ଛୁଆଟାକୁ ଶୁଆଇଛନ୍ତି ଦେଖୁଛନ୍ତି ତ, ଏ ମାର ସ୍ନେହ, ମାର ଭଲ ପାଇବା। ମୋ ମାଆଙ୍କୁ ଟିକେ ସୁନ୍ଦର ଭାଇ ଟିକେ ମୋ ମାଆଙ୍କୁ ଟିକେ ପିଲାଙ୍କୁ ଜାଣିବା ବ୍ୟବସ୍ଥା କରନ୍ତୁ। ମୋ ଭାଇଙ୍କୁ କହିଲେ କଳ ଟିକେ ଦେବେ। ମୋ ମାଆଙ୍କ ପାଇଁ ଧନ୍ୟବାଦ। जो माँ 10 दिन 10 मास 10 दिन गर्भ धरिक हम जन्म देछि तापे हम काले उठिबनी हाथ उठिबनी। थैंक यू। मुझे तते चरण आखिरी सपना तो हाथरे बंधना আমারি জীবন খোঁজে খোঁজে ভাঙ্গি চিনি গড়িব অলি কলি সৌখিব ধুলি ঝড়ি দৌড়িব মাসিত দুনিয়ারে পূজা পাঠিব মহাবলী माँ ये